ອີ່ຫຼ້າຄືບໍ່ເວົ້ານຳແມ່ ຂີ້ຄຸຍເດ້ນີ້ນະ. ດີດາວ ດີດາວ ນີ້ເດ້ ນະ ໄດ້ແຕ່ ອື ກັບ ອາ ເອ ຍັງງົງວ່າໄງນີ້ ຈັກເວົ້າພາສາຫຍັງ. ໂອ້ຍ ນັກອອກກຳລັງກາຍ ຊົກມວຍ ແຕ່ວ່າປັ້ນເຮົາແໜ້ນໆ ຊົກມວຍ. ສະເອິກ ໂອ້ຍ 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 ໄດ້ສະເອິກບໍ່? ເບິ່ງຊຸດເພິ່ນ ເປັນຈັ່ງໃດ? ເຫຍື່ອເຕັມອີກແລ້ວ ຊຸດສະຕໍເບີຣີ. ເອົ້າ ໄປເລີຍ ໄປເລີຍນະ ເບິ່ງລູກ ເບິ່ງ ເບິ່ງ ດັງ ຢາກຫຼິ້ນນະ. ເອົ້າ ແງນມາເບິ່ງບາດນີ້ ເອົ້າ. ແລ້ວພໍ່ຕິ່ງຊິເມືອແລ້ວເດ້ລູກ ເມືອແລ້ວເດີ ຫ່າງເດີ ແມ່ມາຕະຫຼາດແລ້ວ ອີ່ຫຼ້າແລ່ນແລ້ວເດີ ແລ່ນແລ້ວຮອບໜ້າ. ເຮົາຢູ່ນຳກັນ ເຮົາກໍຊິໄປເບິດແລ້ວລະ. ສົ່ງແລ້ວເດ້ ພໍ່ຕິ່ງຊິໄປແລ້ວເດ້. ຊິກັບບ້ານກ່ອນນະລູກສາວຂອງແມ່ ຫົວເພິ່ນຈະແຕກຊິໂຕ ອີ່ຫຼ້າຄົນສວຍ. ລາວຊິໄປອັນ ກັບທ່າແຂກແລ້ວພີ່ນ້ອງ ບໍ່ວ່າຊິຂຶ້ນໄປສົ່ງຢູ່ໃນເມືອງປາກຊ່ອງນີ້ແຫຼະ. ລາວນັ່ງລົດອັນ ນັ່ງລົດສອງແຖວເມືອ ຂຶ້ນສະຫວັນ ແລ້ວກໍນັ່ງລົດຕູ້ກັບ. ນີ້ມາເອົາຈອກນ້ຳນີ້ ທ່າແຂກກໍບໍ່ໄກປານໃດດອກພີ່ນ້ອງ ຂຶ້ນໄປຮອດສະຫວັນແລ້ວອອກໄປຊົ່ວໂມງໜຶ່ງບໍ? 2 ຊົ່ວໂມງ 2 ຊົ່ວໂມງ ນັ່ງລົດຕູ້. ນີ້ດ້ວຍອອກໜ້າປາແລ້ວ ນະ ລາວອອກໄປແຕ່ເຊົ້າພຸ້ນນະ ໄດ້ຍິນສຽງ ໂຕບໍ່ຖືກເຮືອນຄືອີ່ແມ່. ເອົ້າ ເຮີ້ຍ ມັນເມື່ອຍ ເມື່ອຍແລ້ວເຮີ້ຍ ໂອ້ ມັນຂຶ້ນແລ້ວ ພໍແລ້ວ ພໍແລ້ວ ເຈັບເອິບ ເຈັບເອິບ ເອິບ ເຈັບເອິບ ເຈັບເອິບ ອີ່ຫຼ້າເຈັບເອິບ. ໂອ້ຍ ຈ໊ະເອ ອາລິດເອີຍ ສະຫວັດດີຄ່ະ ພີ້ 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 ພໍ່ຢູ່ພີ້ ແມ່ເບິ່ງແມ່ ໃກ້ແລ້ວ ໃກ້ແລ້ວນີ້ ຂ້ອຍຍຶງທ້ອງມັນ ເຕັມອີກແລ້ວເບິດນີ້ ໂອ້ຍ ຍ່ຽວເທື່ອດຽວກໍເຕັມແລ້ວນີ້ນະ ຍ່ຽວຫຼາຍເນາະ ໃຫຍ່ຂຶ້ນແລ້ວຍ່ຽວຫຼາຍຂຶ້ນ. ອັນນີ້ມັນບໍ່ໄດ້ເລື່ອງເອີຍ ມັນບໍ່ແມ່ນແບບໜາແບບເຮົາເຄີຍໃຊ້. ໂອ້ຍ ເຂົາຊິໄປປະແລ້ວ ມັນຊື້ແຕ່ເກົ່າມັນໜາ ອັນນີ້ລະຍ່ຽວເທື່ອດຽວກໍເຕັມແລ້ວ ມັນນອນ ແມ່ປ່ຽນເພິດໃຫ້ເພິ່ນເບິ່ງ. ປາດ ພີ່ນ້ອງ ເຮືອນອ້າຍແກ້ວງາມອີ່ຫຼີ ເຂົ້າເບິ່ງໃນນີ້ ງາມເນາະ ຊົງນີ້ງາມເນາະ ກວ້າງຄັກອີ່ຫຼີ. ມາຮັບອ້າຍແກ້ວພີ່ນ້ອງ ລາວກໍຊິຂຶ້ນນຳລາວວ່າ ລາວບໍ່ມີລົດຂຶ້ນລາວວ່າ ມຶງມາຮັບອ້າຍແດ່ເພິ່ນວ່າ ແມ່ເຖົ້າອຳມາລາບອກ. ງາມເນາະພີ່ນ້ອງ ໂອ້ ຊົງນີ້ງາມເດ້ ບໍ່ຄ່ອຍມີໃຜເຮັດຊົງນີ້. ໂອ້ ງາມ ໃຫຍ່ເຕີບເນາະ ງາມອີ່ຫຼີ ງາມຢູ່ເຮີ້ຍຕິງ ສົ່ງສາວຕິງພີ່ນ້ອງ ກັບປາກເຊ ເອີຍ ບໍ່ແມ່ນກັບປາກເຊ ກັບທ່າແຂກ. ດຽວຖ້າອ້າຍແກ້ວກ່ອນພີ່ນ້ອງ. ໂອ້ ໃຫຍ່ເນາະ ກວ້າງຄັກ ເອີ ແບບນີ້ເຮັດແບບນີ້ກວ້າງຄັກເນາະ ນັ່ງສະບາຍເລີຍ. ງາມອີ່ຫຼີພີ່ນ້ອງ ເຫັນແລ້ວກໍຢາກໄດ້ເຮືອນໃໝ່ເດ້ເນາະ. ໜຶ່ງຫ້ອງ ສອງຫ້ອງ ສາມຫ້ອງ ສີ່ຫ້ອງນອນ ອຸ້ຍ ບອຍກໍຢາກໄດ້ສ່ຳນີ້ລະພີ່ນ້ອງ. ຫ້ອງນອນເຈົ້າຂອງ ຫ້ອງນອນລູກ ຫ້ອງນອນແມ່ ເອີ ສີ່ຫ້ອງພໍດີເລີຍ. ນີ້ເດ້ ໂອ້ ເນາະ ຫ້ອງຄົວ ໂອ້ ເຮັດງາມເນາະ. ໃຫ້ໝໍລອຍ ຫ້ອງນ້ຳ ຫ້ອງນ້ຳກັບຫ້ອງອາບນ້ຳ ອັນນີ້ຫ້ອງອາບນ້ຳແຍກກັນຈັ່ງຄັກ. ດຽວຫ້ອງນ້ຳເບິດສອງ ຫ້ອງນ້ຳຫ້ອງໜຶ່ງເນາະ ຫ້ອງອາບນ້ຳ ຫ້ອງອາບນ້ຳ ນີ້ເຮັດແບບນີ້ແຫຼະພີ່ນ້ອງ ຄັກ. ອາບນ້ຳແຍກ ເອີ ແຍກຈາກຫ້ອງອາບນ້ຳ ອອກຫ້ອງນ້ຳ. ອັນນີ້ກໍບ່ອນລ້າງ ພີ້ບ່ອນເຮັດກັບເຂົ້າຢູ່ພີ້. ໂອ້ ງາມເນາະ ໃສ່ສອງເຕົາ ຄັກອີ່ຫຼີເຈົ້າເຮັດ. ພໍດີງາມສ່ຳນີ້ເນາະ ເຮືອນເນາະ. ສ່ອງໜ້າຕ່າງ ໂອ້ ຄັກອີ່ຫຼີ ອອກແບບງາມອີ່ຫຼີ. ເຮືອນຂ້ອຍນ້ອຍເກີນໄປ. ເບິດຈັກແສນແລ້ວເນາະ? 8 ແສນ ຄັນເບິດເບັດເສັດນີ້ປະມານລ້ານປາຍ. ເງິນເບິດນີ້ ເຂົາວ່າ 8 ແສນປາຍແລ້ວ. ແລ້ວແລ້ວແກ້ວ ກິນເຂົ້າຍັງບໍ່ແລ້ວຊັ້ນເບາະ? ໂອ້ ເຮືອນງາມອີ່ຫຼີເນາະ. ຫາກະເຄີຍລົງມາຄັ້ງແລກເດ້ນີ້ ມາເບິ່ງເຮືອນອ້າຍແກ້ວ. ເຮົາບໍ່ໄດ້ລົງມາແຕ່ເຫິງ. ບໍ່ແລ້ວ ເປັນລາດສະຫວ່າງເລີຍເນາະ. ໂອ້ ງາມອີ່ຫຼີ. ໂອ້ ງາມອີ່ຫຼີ. ບໍ່ເຫິງກໍແລ້ວແຫຼະເນາະ. ຍັງຢູ່ ກໍຊິບໍ່ດົນເທົ່າໃດດອກ ປະມານ ກໍຊິໄດ້ຂຶ້ນເດືອນ 5 ເດືອນ 6 ພຸ້ນລະ. ເດືອນ 5 ເດືອນ 6 ເພື່ອລົງສີ ເພື່ອໃສ່ກະເບື້ອງ ໃສ່ປະຕູໜ້າຕ່າງ ເພື່ອກະໂລກະເລເນາະ. ແມ່ນ ກະໂລ. ງາມອີ່ຫຼີ. ດອກໄຟ ອອກແບບເອງເລີຍ. ແມ່ນ. ໂອ້ຍ ອອກແບບງາມອີ່ຫຼີ. ແບບບ້ານໆນີ້ລະ. ໂອ້ຍ ງາມເດ້ ເຮົາມັກແບບນີ້ລະເຮົາວ່າ ກັບເຮືອນຄົວກັບຫ້ອງນ້ຳ ຄັກວ່າ ກັບຫ້ອງໂຖງເຮັດງາມເດ້ເຮົາ. ໂອ້ ງາມອີ່ຫຼີເດ້. ມັນບໍ່ຄ່ອຍເຂົາເຮັດ ບໍ່ຄ່ອຍມີໃຜເຮັດເດ້ແຖວບ້ານເຮົາພີ່ນ້ອງ ແບບນີ້ ຊົງນີ້ນະ ຫາຍາກເດ້ ບໍ່ຄ່ອຍເຫັນ. ສ່ວນຫຼາຍມີແຕ່ແບບ ສ່ວນຫຼາຍມີແຕ່ແບບນັ້ນກັບແບບອັນ ແບບເອົາແບບບໍ່ຄືໃຜ. ອັນນີ້ມັນຢາກຊົງ ຢາກຄ້າຍໆອັນເຮືອນ ອັນເຮືອນແບບວ່າຫຼັງ ເຮືອນເຂົາເອີ້ນຊົງເຕົ່າ ເຮືອນອັນໂຕອັນນັ້ນນະ ມັນຢາກຄ້າຍໆໂຕນັ້ນແຫຼະ ແຕ່ວ່າອັນນີ້ມັນເປັນຫຼັງຄາໂມເດີນຊື່ໆ ຄືຄ້າຍໆກັນ. ປະສົມປະສານ. ປະສົມປະສານງາມເດ້. ຕາມໃຈ ຕາມໃຈເຈົ້າຂອງ. ງາມແຮງ. ມາຮອດນີ້ແລ້ວພີ່ນ້ອງ ທາງອອກປາກຊ່ອງເນາະ ບ່ອນທາງແວ່ອັນປ້ຳນ້ຳມັນ ປຕທ ເນາະ. ບ້ານເຮົາກໍມີ ປຕທ ເລີຍພີ່ນ້ອງ ນີ້ຈອດຖ້າຄິວລົດຢູ່ນີ້. ນີ້ ມາໄວໄປໄວ. ມາໄວໄປໄວ. ມາສອງມື້ພີ່ນ້ອງ ມື້ທີສາມເມືອ. ມາຜູ້ດຽວກັບສອງຄົນ. ມາຜູ້ດຽວກັບສອງ ກັບອ້າຍແກ້ວ. ໃຈຫຼາຍໆ ຂອບໃຈຫຼາຍເດີ. ຊິເມືອປະເລີຍ. ໃຈຫຼາຍ. ລົດມາຈັກໂມງ? ຈັກໜ້ອຍແລ້ວມາເລີຍ. ນັ່ງລົດສອງແຖວ ແລ້ວກໍໄປຕໍ່ໃສ່ລົດຕູ້ຢູ່ຄິວລົດບໍ່? ຕູ້ ລົດຕູ້ເມືອທ່າແຂກ. 2 ຊົ່ວໂມງບໍ່? ບໍ່ໄດ້ໄປແວ່ໃສຊະວະ? ແວ່ແລ້ວເມືອເຮືອນເມືອຊານ ເມືອຊານແນ່. ມື້ວານນີ້ໄປກິນປານຳອັນອ້າຍແກ້ວກັບອຳລາພີ່ນ້ອງ ແມ່ເຖົ້າອຳລາເພິ່ນໄປນະ. ນາແຊງມື້ວານນີ້. ມື້ຄືນກໍຂຶ້ນໄປ ເຂົ້າໄປຫຼິ້ນນຳເຈ້ແຫຼບໍ່? ເຈ້ແຫຼ ມ່ວນບໍ່? ມ່ວນຢູ່ເດ້. ຫຼິ້ນໃນຖຽງເພິ່ນນະ ຮອບທີບພີ່ນ້ອງ. ມາເລາະ ມາທັງທີ ມາ ເພິ່ນມາ ມາບໍ່ຫຼາຍມື້ເນາະ ລົດພ້າວຕິ ພ້າວເພື່ອຊິໄປຫຼິ້ນນຳຜູ້ນັ້ນຜູ້ນີ້ ກໍຮອດມື້ເມືອແຫຼະ ແລະຖ້າມາໃໝ່ອີກ. ສຳພາດງານເດ້. ຄັນສຳພາດຜ່ານກໍພຸ້ນແຫຼະ ສຳພາດຜ່ານກໍມື້ອັນນັ້ນຈັ່ງມາສົງການ. ສະຫຼອງເລີຍ. ເພິ່ນຊິເມືອສຳພາດງານເດ້ພີ່ນ້ອງ ໄອ້ສຳພາດງານນັ້ນໃນຫ້າງ ຫ້າງອີ່ຫຍັງເກາະ ສຸພັນນີ ຄັນໄດ້ກໍໂອເຄເດ້ພີ່ນ້ອງ ຖ້າມາສະຫຼອງສົງການເນາະ. ເມືອປະບ່າວຕິ່ງກ່ອນພີ່ນ້ອງ ໄປກ່ອນເດີ ຢ່າໄຫ້ເດີ ຢ່າໄຫ້ເດີ ເດີ ລົດມາ ກາຍຈຸດອ້າຍ. ມັນແມ່ນບໍ່ນັ້ນນະ? ແມ່ນຫັ້ນແຫຼະ. ເຮົາຊິໂງ່ມາເອົາແລ້ວ ໄປພຸ້ນເຂົາວ່າ ເດ້ ເຂົາໂບກແລ້ວ. ເອົາພວກຖອຍມັນຕິ ເຄື່ອງມັນຫຼາຍ. ເຄື່ອງຫຼາຍ. ຖອຍມາແລ້ວກໍ ໂອ້ຍ ເນາະ ຍັງຊິໃຫ້ແລ່ນໄປຂຶ້ນ ຍັງເບິດສະໄໝແລ້ວບໍ? ໃຜດື່ມມາເລີຍໄດ້ຂຶ້ນລົດເລີຍ. ກໍນັ້ນແຫຼະ ບຸນ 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 ບຸນ. ເຮົາມາເປະອີ່ຫຼີ ສະແດງວ່າ ໄດ້ຍັງໄງເມືອ ຫົວສີໄຄ ໄດ້ຫົວສີໄຄ ໃນເມືອງ ສາມສີ່ຫົວ 10 ພັນ. ບັກຫຼາຍ. ກັບກັນເລີຍ. ເດີນທາງປອດໄພອະ ເດີນທາງປອດໄພເຮີ້ຍຕິ່ງ ມື້ໜ້າພໍ້ກັນໃໝ່. ເມືອແລ້ວ. ໃຄແຕ່ມາພໍ້ລົດພໍດີ. ເພິ່ນຊິເມືອສຳພາດງານພີ່ນ້ອງ ບ່າວຕິ່ງ ເພິ່ນເລີຍຟ້າວເມືອ ມາຢູ່ສາມມື້ເນາະ ມື້ທີສາມເມືອ ເມືອແລ້ວ ບ່າວຕິ່ງເມືອແລ້ວ ນັ່ງລົດສອງແຖວຂຶ້ນສະຫວັນພີ່ນ້ອງ ນັ່ງລົດສອງແຖວຂຶ້ນສະຫວັນ ແລ້ວກະໄປຕໍ່ລົດຕູ້ຢູ່ຄິວລົດເມືອເນາະ. ພໍດີລວມແລ້ວຂຶ້ນສະຫວັນນີ້ກໍປະມານຊົ່ວໂມງກວ່າ 2 ຊົ່ວໂມງພີ່ນ້ອງ ລວມແລ້ວປະມານ 3-4 ຊົ່ວໂມງພຸ້ນແຫຼະ ຮອດບ້ານທ່າແຂກເພິ່ນນະເນາະ. ບ່າວອອຍກໍຊິກັບເມືອຫາອາລິດ ພາອາລິດໄປສີດຢາວັກຊີນກ່ອນເດີພີ່ນ້ອງ. ບາດນີ້ງຽບເຫງົາເລີຍພີ່ນ້ອງ ບາດນີ້ ເຄີຍຢູ່ນຳກັນແລ້ວ ເມືອແລ້ວ ບາດນີ້ຊິງຽບໆເດີພີ່ນ້ອງ ຢູ່ນຳກັນສາມແມ່ລູກຄືເກົ່າ ບາດນີ້ສີ່ແມ່ລູກເນາະ ທັງອາລິດ ບ່າວຕິ່ງເພິ່ນກໍກັບແລ້ວ. ຖ້າຟັງເບິ່ງວ່າເພິ່ນສຳພາດງານຜ່ານບໍ່ພີ່ນ້ອງເນາະ ເພິ່ນຊິເມືອສຳພາດງານມື້ນີ້. ພໍດີອ້າຍແກ້ວກໍຢາກເມືອນຳ ລາວບໍ່ມີລົດອອກມາພີ່ນ້ອງ ກໍເລີຍວ່າແມ່ເຖົ້າມາລາເພິ່ນເລີຍໂທບອກບ່າວອອຍວ່າໄປສົ່ງບ່າວຕິ່ງ ແລ້ວໃຫ້ໄປຮັບອ້າຍແກ້ວນີ້ເດີເພິ່ນວ່າ. ບ່າວອອຍກໍເລີຍໄປຮັບອ້າຍແກ້ວ ແລ້ວກໍພໍດີຂຶ້ນມາພ້ອມກັນນີ້ແຫຼະພີ່ນ້ອງ ຕາມທີ່ເຫັນນີ້ແຫຼະເນາະ. ເຮືອນລາວງາມຂະໜາດພີ່ນ້ອງເນາະ ສີ່ຫ້ອງນອນ ງາມເນາະ ລາວອອກແບບງາມເນາະ. ເຫັນແລ້ວກໍຢາກໄດ້ເຮືອນໃໝ່ເນາະພີ່ນ້ອງ ເກັບເງິນກ່ອນຈັກ 10 ປີ ດຽວຊິເມືອຫາອາລິດກ່ອນພີ່ນ້ອງ ບາດນີ້ເນາະ. ອາລິດສົງໄສຊິຖ້າພໍ່ຢູ່. ມື້ນີ້ບ່າວອອຍນອນຕື່ນສວຍພີ່ນ້ອງ ອາລິດນອນເຝົ້າຢູ່ ນອນເຝົ້າພໍ່ ແລ້ວກໍຍິ້ມ ແລ້ວກໍຫົວຍິ້ມ ແລ້ວກໍມືຕີໜ້າແປະ ແປະ ແປະ ຕີໜ້າພໍ່ນະພີ່ນ້ອງ ແລ້ວກໍຕີແປະ ແປະ ແບບເລີ່ມແບບໃຫຍ່ແລ້ວເດ້ພີ່ນ້ອງ ເພິ່ນຊິຮອດ 4 ເດືອນແລ້ວ ເລີ່ມຮູ້ຈັກຫຼິ້ນ ຮູ້ຈັກເວົ້າເນາະ ຮູ້ຈັກຫຼິ້ນ ຮູ້ຈັກເວົ້າ ຮູ້ຈັກຫຍອກເນາະ ແບບຮູ້ຄັກອີ່ຫຼີພີ່ນ້ອງ ຮູ້ຈັກຫຍອກພໍ່ອີກເດ້. ນອນຢູ່ໃນຂ້າງໆພໍ່ ແລ້ວກໍຍິ້ມຜູ້ດຽວ ຍິ້ມແລ້ວກໍເຮັດຄືຜູ້ໃຫຍ່ນະພີ່ນ້ອງ ຍິ້ມແລ້ວກໍບາຍແກ້ມພໍ່ແປະ ແປະ ແປະ ແລ້ວກໍແຕະ ແຕະ ແຕະ ແລ້ວກໍພໍ່ຍິ້ມໃສ່ ແລ້ວກໍຫົວແຮ ແລ້ວກໍເວົ້ານຳພໍ່. ສ່ວນຫຼາຍເພິ່ນຊິເວົ້ານຳພໍ່ນະ ຊ່ວງຕື່ນນອນນະພີ່ນ້ອງ ຊ່ວງຍາມເຊົ້າ ເພິ່ນມັກເວົ້ານຳພໍ່ ແລ້ວມັກນອນນຳເນາະ ເພິ່ນມັກນອນນຳພໍ່ ມັກໃຫ້ພໍ່ຍົວະໃຫ້ນອນ ມັກໃຫ້ພໍ່ກ່ອມນອນເນາະພີ່ນ້ອງ ເພິ່ນມັກແນວນັ້ນ. ນີ້ແຫຼະພີ່ນ້ອງ ຫາກໍເຂົ້າໃຈຄຳວ່າຫົວອົກຄຳວ່າພໍ່ແມ່ເດ້ພີ່ນ້ອງເນາະ ເຮົາໄດ້ລູກເຮົາຈັ່ງໄດ້ເຂົ້າໃຈຄຳນີ້ ແບບວ່າຄວາມສຸກອີກແບບນະພີ່ນ້ອງ ທີ່ເຮົາມີລູກຫັ້ນນະເນາະ ເຮົາມີລູກກໍມີຄວາມສຸກອີກແບບເດ້ພີ່ນ້ອງ ມີຄວາມສຸກແບບວ່າເປັນບ້າໄປເອງ ແບບຫົວຍິ້ມຫັ້ນນະ ແບບເຂົາແບບມາເຕີມເຕັມໃຫ້ໃນຊີວິດເນາະພີ່ນ້ອງ ແບບອີ່ຫຍັງກໍລູກ ອີ່ຫຍັງກໍລູກເດ້ບາດນີ້. ນີ້ມາຍັງບໍ່ໄດ້ໄປໄກຊ່ຳນີ້ ອອກມາ ມາສົ່ງເຂົາເຈົ້າຍັງຄິດຮອດລູກເລີຍພີ່ນ້ອງ ນີ້ເວົ້າເລື່ອງລູກເລີຍນີ້ເນາະ. ໂອເຄເນາະພີ່ນ້ອງ ດຽວຊິເມືອຫາອາລິດກ່ອນບາດນີ້ ຄິດຮອດອາລິດແລ້ວ ໄປແລ້ວ ສະບາຍດີ ເມືອກ່ອນເດີພີ່ນ້ອງ ພໍ້ກັນຢູ່ບ້ານເນາະ.